ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུ་ཅེས་དང་མཉམ་དུ་དེ་ནས་དེ་རིང་གི་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་ཞུས་པ་ཡིན་ན། དེ་རིང་གི་སློབ་ཚན་སྤྱོད་འཇུག་གི་ཤོ་ལོ་ཀ་32པ་གཟིགས་ས་ཟེར་དང་། འགྲོ་བ་ཉུང་ཟད་ནར་མའི་ཟས་སྦྱོར་བ། སྐད་ཅིག་ཟས་ཙམ་སྦྱིན་པར་བྱེད་པ་དང་། ཉེས་བྱས་ཉིན་ཕྱེད་འགྲངས་པར་བྱེད་པ་ཡང་། དགེ་བ་བྱེད་པ་ཡིན་ཞེས་སྐྱེ་བོས་བཀུར། ཟེར་དེ་ནི་ཚིག་མ་སྙན་པ་དང་རྩ་ཆེ་མེད་བྱིན་རླབས་ཅན་གྱི་གསུང་ང་མཛད་དེ་འདུག། ཡུལ་ཅི་གསུངས་ཟེར་ནོག་ཞུ་མཉམ་པོ། དེ་ནི་ད་ང་དང་བྱང་ཆུབ་སེམས་དཔའ་ལ་བསྟོད་པའི་བསྟོད་པ་ཞུས་ས་ལ། དེ་ནི་བྱང་ཆུབ་སེམས་དཔའ་ལ་བསྟོད་པའི་བསྟོད་པ་ཤོ་ལོ་ཀ་དེ་ནི་ང་དང་ད་དྲུག་ཡོད་པའི་ནང་ནས་ཡང་ན་དེ་ནི་བསྟོད་པ་དྲུག་ཡོད་པའི་ནང་ནས་བསྟོད་པ་དང་པོ་ཁྱེར་རེ། དེ་ནི་བྱང་ཆུབ་སེམས་དཔའ་གུན་ནི་དེ་ནི་མ་བཅོལ་ན་ཡང་དེ་ནི་བྱང་ཆུབ་སེམས་དཔའ་གུན་ནི་དེ་ནི་ང་དང་ཡ་ཏོ་ཅོ་ནོག་ཕན་ཐོགས་ནོག་ཟེར་རེ་ཏོ་ཞུས། ད་དེ་རིང་ང་དང་བྱང་ཆུབ་སེམས་དཔའ་གུན་ནི་དེ་ནི་ད་བྱང་ཆུབ་སེམས་དཔའ་བོ་ཁྱེར་རེ་དེ་ནི་ཚང་མའི་སང་དེ་ནི་སྦྱིན་བདག་ཆེ་ཤོས་པོ་ཡིན་ནོག་ཟེར་རེ་ད་ཏོ་ལ་དཔེ་སྟེར་རེ་མཛད་དེ་ནོག་པ། དེ་དཔེ་ཁྱེར་ཏེ་དེ་ནི་དཔེ་ཆ་ཁོ་རང་ན་གཟིགས་པ་ཡིན་ན། འགྲོ་བ་ཉུང་ཟད་ཟེར་འདུག་ག་ལ། ད་ང་དང་དང་པོ་དེ་ནི་ཅི་ཞུ་རྒྱུ་ཞུ་མཉམ་པོ་ཡིན་ན་དེ་ནི་ཐབས་ཆག་ཁ་ཅིག་ལྷན་ནས་མཛད་དེ་ནོག་ག་ལ། ཐབས་ཆག་ཟེར་མཉམ་པོ་དེ་ནི་ཐབས་ཤག་ག་ལ། ད་ཐབས་ཤག་ཡང་ན་དམན་པ་ཞུས་ཏེ་ནོག་པ། རྒྱལ་ལ་དང་མཐུ་ཡི་ནང་ནས་ཐུ་བ་རིག་པོ། ད་དེ་ནི་ཅི་ཐུ་བ་ཡོད་ཟེར་ན། འགྲོ་བ་ཉུང་ཟད་ཟེར་དེ་ནི་འགྲོ་བ་མང་པོ་ལ་དེ་ནི་ཅིག་འགྲོ་བ་མང་པོ་བོ་རྒྱལ་ལ་རིག། འགྲོ་བ་ཉུང་ཟད་རིག་པོ་ཐུ་བ་རིག། ཅི་ཟེར་ནོག་པ། ད་མང་ཉུང་གི་ནང་ནས་ཉུང་བ་རིག་པོ་ཐུ་བ་རིག། དེ་ནི་ང་དང་ཡིན་ཅི་དོང་ཞིག་ཕུལ་ལ་ཡོད་པ་ཡིན་ན་ཕུལ་ས་ཉུང་ཟད་ལ་ཕུལ་བ་ཡིན་ན་ཏོ་དེ་ནི་ཐུ་བ་རིག་ནོག་པ། མང་པོ་ཕུལ་བ་ཡིན་ན་དེ་ན་དྲག་རིག་པོ་ནོག་པ། དེ་ནི་ཕུལ་ས་ཉུང་ཟད། ཧ་ལ་ཐབས་ཆག། དེ་ནི་ཟས་པོ་ཡང་དེ་ནི་ཐབས་ཆག་ཧ་ལ་རྒྱལ་ལ་མ་ཡིན་མཁན། དེ་ནི་ཟས་དེ་ཡང་གོས་ལག་ཅིག་ཡིན་པ་ཡིན་ན་འདྲ་དོན་ཐང་ཅིག་ཡིན་པ་ཡིན་ན་འདྲ་ཐབས་ཆག་རིག་དེ་ནི་ང་དང་ཕུལ་ཅེས། ཏོ་ཡང་དེ་ནི་དུས་རིང་པོ། དེ་ནི་ལོ་དང་ཟླ་བ་བྱས་ཏེ་དེ་ནི་མ་ནི་སྐྱེ་བ་ནས་སྐྱེ་བ་ཚེ་རབས་ཚེ་རབས་ཐམས་ཅད་ད་བོར་དང་དེ་ནི་ཡུན་རིང་པོའི་བར་དུ་མི་ཚེ་གཅིག་ག་ཕུལ་ཅེས་མ་ཡིན་པ། ཟླ་བ་ཁ་ཅིག་ལོ་ཁ་ཅིག་ཞག་པོ་ཁ་ཅིག་ཕུལ་ཅེས། ཐབས་ཆག་ཕུལ་ཅེས་སི་ཟས་པོ་ཐབས་ཆག། དེ་ན་ཙོགས་ཀ་ཕུལ་རྒྱལ་ལ་དེ་ནི་ང་དང་ཅོ་སྟངས་ཅིག་ཡོད་ཀྱག་པ་ལེན་སྟངས་ཅིག་ཡོད་ཀྱག་པ་ལ། ཕུལ་རྒྱལ་ལ་དེ་ནི་འབྱོར་བ་ཁོ་རང་ཐབས་ཆག། དེའི་ནང་ནས་ཀྱང་དེ་ནི་ང་དང་ཕུལ་ཅེས་སི་ཞིང་པོ་ཡང་དེ་ནི་ང་དང་ཐབས་ཆག། འོ་དེ་ཟུག་ཅིག་ཅོས་པ་ཡིན་ན་དེ་ནི་སྐྱེ་བོ་གུན་ནི་བཀུར་ར་ནོག་ཟེར་རེ་ད། སྐྱེ་བོ་གུན་ནི་བཀུར་ར་ནོག་ཟེར་ཉན་ཁོ་བསྟོད་སྒྲ་བཏང་ནོག་ཟེར་ཅོས་པ་ནོག་ཡ་ལེ། ད་ལྟོ་གསལ་པོ་ཞུས་པ་ཡིན་ན་འགྲོ་བ་ཉུང་ཟད་ཟེར་འདུག་ག་ལ། དེ་ནི་ང་དང་ཅི་དོང་སི་ཕུལ་ཅེས་སི་དེ་ནི་གང་ཟག་པོ་ཡང་ན་ཕུལ་ཅེས་སི་སེམས་ཅན་པོ་ཉུང་ཟད་མ་གཏོགས་མེད་ན་ཞུས་ཏེ་ནོག་ག་ལ། ཕུལ་ཅེས་སི་དེ་ནི་སེམས་ཅན་པོ་ཕུལ་ཡུལ་པོ་སེམས་ཅན་པོ་སོ་ཅི་དོང་ཞིག་ཕུལ་ལ་ཡོད་པ་ཡིན་ན་བཏངས་པ་ཡིན་ན་བྱིན་པ་ཡིན་ན་ཡང་བྱིན་ས་པོ་ཉུང་ཟད་མ་གཏོགས་མེད་པ་ཡིན་ན་ཞུས་ཏེ་ནོག་འགྲོ་བ་ཉུང་ཟད། དོ་ཡང་དེ་ནི་ཕུལ་ཅེས་སི་ཟས་པོ་ཡང་དེ་ནི་ང་ལ་ནར་མའི་ཟས་སྦྱོར་བ་ཞུ་མཉམ་པོ། དེ་ནི་ཕུལ་ཅེས་པོ་ཡང་དེ་ནི་ང་དང་ཐབས་ཆག་རིག་དུས་རྒྱུན་དུ་ཕུལ་བ་ཡིན་ན་ཞུས་ཏེ་ནོག་ང་ལ་ད་དུས་རྒྱུན་ཞུ་མཉམ་པོ། དེ་ནི་ཉི་མ་ཁ་ཅིག་ཟླ་བ་ཁ་ཅིག་དེ་དུས་རྒྱུན་དུ་ཕུལ་བ་ཟེར་མཁན་པོ་ལ་དུས་རྒྱུན་པོ་ནར་མ་ཟེར་མཁན་པོ་དུས་རྒྱུན་དུ་ཞུ་ནོག་པ། ད་དུས་རྒྱུན་པོ་ཁོ་ཉི་མ་ཁ་ཅིག་གི་དུས་རྒྱུན་ལ་ཟེར་ཆོག་ཀྱག། ཧབ་ཏ་ཁ་ཅིག་གི་དུས་རྒྱུན་ཟེར་ཆོག་ཀྱག། ཡུལ་ཅི་ནོག་ཞུ་མཉམ་པོ། དེ་ནི་ད་ཉི་མ་ཁ་ཅིག་དང་ཟླ་བ་ཁ་ཅིག་ལོ་ཁ་ཅིག་གི་རྒྱུ་སང་ཡ་ལེ་ཡོད་དོ་ནོག་ཡ་ལེ། ད་འགྲོ་བ་ཉུང་ཟད་ཟེར་ན་འགྲོ་བ་ཉུང་ཟད་བརྒྱ་ཕྲག་ཁ་ཅིག་ལ། ནར་མའི་ཟས་སྦྱོར་བ་ཟེར་ན་དེ་ནི་དུས་རྒྱུན་དུ་དེ་ནི་ཟླ་བ་ཁ་ཅིག་དང་ལོ་ཁ་ཅིག་གི་བར་དུ་དེ་ནི་ཟས་པོ་ཡང་ཟས་ཐབས་ཆག་ཅིག་ཕུལ་ཀྱག། གོས་ལག་ཡིན་ན་གོས་ལག་ཐབས་ཆག། དོན་ཐང་ཡིན་ན་དོན་ཐང་ཐབས་ཆག་ཅིག་ཕུལ་ཀྱག། དོ་ཡང་དེ་ནི་སྐད་ཅིག་ཟས་ཙམ་སྦྱིན་པར་བྱེད་པ་ཟེར་དོ་བ་ལ། སྐད་ཅིག་ཟས་ཙམ་ཟེར་མཉམ་པོ། དེ་ནི་ཡུན་རིང་པོའི་བར་དུ་མ་ཡིན་པ་ཟླ་བ་ཁ་ཅིག་དང་ལོ་ཁ་ཅིག་དེ་ནི་ང་དང་ཕུལ་ཀྱག་ཞུས་ཏེ་ནོག་ང་ལ། དོ་ཕུལ་སྟངས་པོ་ཡང་ཨ་ནི་ཉེས་བྱས་ཟེར་མཉམ་པོ། དེ་ནི་འབྱོར་བ་རྒྱལ་ལ་མ་ཡིན་པ་གུས་པ་མེད་པ་ཁ་སྐྱེན་ཞིག་དང་སྡུག་བསྔལ་ཞིག་དང་ཁྱད་གསོད་ཅན་ཞིག་དང་ཧ་ལ་མ་གུས་པ་དེ་ཟུག་ག་དེ་ནི་ང་དང་ཕུལ་ཀྱག། དེ་ནི་ཕུལ་ཅེས་པོ་ཡང་དེ་ནི་ཐེངས་མ་གཅིག་རེ་ཙོགས་འདྲ་ལ་ཉི་མ་གཅིག་གི་ཁར་ཇི་ཡང་ན་ཉིན་གུང་གི་ཁར་ཇི་ཙོགས་འགྲིག། ཉིན་ཕྱེད་དེ་དེ་ནི་ཁར་ཇི་ཕུལ་ཏེ་འགྲངས་པར་བྱེད་པ་ཡང་ཟེར་ཏེ་ཉིན་ཕྱེད་དེ་དོན་ཐང་ཅིག་ཕུལ། ཉི་མ་ཕྱེད་དེ་ཉིན་གུང་གི་དོན་ཐང་ཙོགས་ཤིག་ཕུལ། ཡང་ན་ཕི་ཏོག་གི་དོན་ཐང་ཙོགས་ཤིག་ཕུལ། ཡང་ན་སྔ་ཏོག་གི་དོན་ཐང་ཅིག་ཕུལ་ལེ་འགྲངས་བཅུག་པ་ཡིན་ན། དེ་ནི་དེ་མི་གུན་ནི་ཅི་ཞུ་ནོག་ཞུ་མཉམ་པོ། དེ་ནི་ད་ཁོས་དགེ་བ་མ་རེ་འདྲ་བསགས་ཟེར་དེ་ནི་བསྟོད་པ་ཕུལ་ལ་ནོག་པ་ཟེར་ཞུ་ནོག་ང་ལ། དོ་ལ་དེ་ནི་དགེ་བ་བྱེད་པ་ཡིན་ཞེས་སྐྱེ་བོས་བཀུར་ཟེར་མཉམ་པོ། དེ་ནི་མི་ཚང་མས་ཁོའི་དགེ་བ་ཅོ་རུག་ཟེར་དེ་ནི་བསྟོད་སྒྲ་ཕུལ་ལ་ནོག་པ་ཞུས་ཏེ་དཔེ་ལྟ་ན་མཛད་དེ་ནང་འདུག་ག་ལ། ད་དེ་སྟིང་མོ་ནི་ཅི་ཡོང་ནོག་ཞུ་མཉམ་པོ་དེ་ནི་བྱང་ཆུབ་སེམས་དཔའ་གུན་ནི་ད་ཡིད་སང་དྲག་ཅོ་དང་པོ་སྟིང་མོ་ནི་ཞུ་ནོག་ག་ལ། འཇིག་རྟེན་ནང་ལོགས་ཀ་འི་དོན་དག་རྡོག་རྡོག་པོ་འི་ཚིག་གི་བཞི་གི་ནང་ལོགས་ཀ་དཔེར་དོན་དག་རེ་ནས་ཞུས། ཡིན་ན་ཡང་རྡོག་རྡོག་པོ་ཅི་ཞུ་ནོག་ཞུ་མཉམ་པོ། ང་དང་ངི་མི་ཉུང་ཙེག་ལ་ཁར་འདོན་ཐང་ཐབས་ཆག་ཅིག་དོ་ཡང་དེ་ནི་ཉི་མ་ཁ་ཅིག་ཅིག་དོ་ཡང་དེ་ནི་ང་དང་ཅི་ནོག་ཞུ་མཉམ་པོ་སྤུལ་རྒྱ་ལ་དེ་ནི་ཁྱད་གསོད་དང་མཉམ་པོ་ཨ་ངོ་ཆོག་པ་ལ་ཨ་ནི་ད་སྡུག་བསྔལ་ནི་ཤེས་དེ་ནི་རྒྱབ་ཡིན་ཞིག་དང་དེ་ཟུག་གི་དེ་ནི་འདོན་ཐང་ཅིག་སྤུལ་བ་ཡིན་ན་མི་གུན་ནི་དེ་ནི་ཁོ་ད་སོ་སོ་དེ་ནི་ད་རུང་ཅི་ནོག་ཞུ་མཉམ་པོ་སྤུལ་ལ་མཉམ་པོ་སོ་སོ་དེ་ནི་ཅིག་མིང་ཆེན་པོ་ཡོང་ཅེས་དང་དེ་ནི་སོ་སོ་དེ་ནི་གཏམ་སྙན་གྲགས་ཡོང་ཅེས་དེ་ཟུག་སྤུལ་ཀྱག་དེ་ཡིན་ན་ཡང་། མི་གུན་ནི་ད་ཁོས་དགེ་བ་མ་ཧྲན་ཏེ་བྱས་ས་ཟེར་ཏེ་ནི་བསྟོད་པ་ཕུལ་ལ་ནོག་པ་ཟེར་ཏེ་ནི་སྤེག་ཏེ་ན་ཟེར་ཏེ་ནོག་ག་ལ། ད་བྱང་ཆུབ་སེམས་དཔའ་གུན་ནི་ཨི་སང་དྲག་ནོག་ཟེར་མཁན་པོ་སྟིང་ནེ་ཡོང་ཅེ་ནོག་ཡ་ལེ། 33པའི།